ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྐུ་ན་གནས་ཚུལ་ཁག་ཆེ་བ་གུན། རྒྱ་གར་གཞུང་ངི་ནང་ངི་ལོན་ཁུངས་སེ་2024་མར་ཆི་ཟླའི་ཚེས་4་ཞག་ག་ཨེ་པེགས་བོ་ཌི་ལེ་དང་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་སབ་ཀོ་མི་ཊི་འཐུས་མི་གུན་དང་མཉམ་པོ་ལ་དྭགས་སི་དོན་རྩའི་སྐོར་ལ་ཚོགས་ཐེངས་གཉིས་པ་འབོད་ད་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཀོན་སིལ་སེཀ་རེ་ཊ་རི་ཀ་ཉེ་ཐུབ་མགུ་ཕུག་སེ་མདུན་ལ་རྡོ་བརྐོས་སི་སྐུ་སྐྱོབ་བཅོས་དང་འབྲེལ་ཏེ་མཁས་པ་གུན་དང་དཔོན་པོ་གུན་ནི་ཚོགས་པ་ཞིག་ཚོགས་ས་མཛད་དེ་ནོག། ཟུམ་ར་ཡོག་མའི་འཐུས་མི་དང་བར་ཨེ་སོ་སི་ཨེ་ཤན་ནི་ཁྲིད་པ་ལྡི་ལི་ནང་ལོ་ཨེན་ཌ་ཇས་ཊིས་སི་སྐོར་རི་བློན་པོ་དང་མཉམ་པོ་ཐུག་ག་མཛད་དེ་ལ་དྭགས་གཞུང་མངའ་སྡེ་ནང་ཧའི་ཀོརཊ་དང་སར་ཀིཊ་བེན་ཆ་བཙུགས་ཅེས་སི་ཕི་ཡ་ཞུ་བ་ཕུལ་ལ་མཛད་དེ་ནོག། ཀ་ས་ཏ་ན་སུལ་གུན་ཞིབ་གསལ་མཛད་དེ་གཟིགས་ས་མཛད། རྒྱ་གར་གཞུང་ངི་ནང་ངི་ལོན་ཁུངས་སི་ཕྱོགས་ནེ་དེ་རིང་བཀའ་ཁྱབ་ཅིག་སྤེལ་ལ་མཛད་དེ་སྤྱི་ལོ་2024་མར་ཆི་ཟླའི་ཚེས་4་ཞག་ག་ལ་དྭགས་སི་དོན་རྩ་གུན་ནི་སྐོར་ལ་ལེ་ཨེ་པེགས་བོ་ཌི་དང་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་མི་ཟླ་དྲུག་ཅན་ནི་སབ་ཀོ་མི་ཊི་འཐུས་མི་གུན་དང་མཉམ་པོ་གསུང་གྲོས་མཛད་ཅེས་ཨིན་ནོག། ཟུམ་ར་ཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ལེ་བར་ཨེ་སོ་སི་ཨེ་ཤན་ནི་ཁྲིད་པ་མོ་ཧམ་མད་ཤ་ཕི་གཉིས་ཀ་དང་རྒྱལ་ས་ནིའུ་ལྡི་ལི་ནང་སྲིད་གཞུང་ངི་ལོ་ཨེན་ཌ་ཇས་ཊིས་སི་སྐོར་རི་བློན་པོ་ཨར་ཇུན་རམ་མེག་ཝལ་དང་མཉམ་པོ་ཐུག་ག་མཛད་དེ་ལ་དྭགས་གཞུང་མངའ་སྡེའི་ནང་ཁྲིམས་ཁང་ཆེན་མོའི་ཧའི་ཀོརཊ་སར་ཀིཊ་བེན་ཆ་དང་ཌེ་ཌི་ཀེ་ཊེཌ་ཧའི་ཀོརཊ་བཙུགས་ཅེས་ལ་གནང་བ་སལ་དགོས་མོལ་ཏེ་འདོད་དོན་མཛད་དེ་ནོག། ཚོགས་པའི་སྐབས་ལ་དྭགས་སི་ཨེམ་པི་ལེ་ནང་སར་ཀིཊ་བེན་ཆ་དང་ཁྲིམས་ཁང་ཆེན་མོ་སོ་སོ་ཕེ་ཅེས་སི་སྐོར་ལ་གྲོས་བསྡུར་རྒྱས་པ་མཛད་དེ་ནོག། འི་དུས་དེ་ལ་དྭགས་སི་ནང་ཁྲིམས་ཁང་ཆེན་མོ་སོ་སོ་དང་སར་ཀིཊ་བེན་ཆ་བཙུགས་ཅེས་ནི་ཡུལ་ལྗོངས་སི་ནང་ལི་གལ་པྲོ་ཕེ་ཤ་ནལ་ལི་ཛམ་ཁྲིམས་ཁང་དང་འབྲེལ་ཏེ་ཨལ་ད་ནི་བཟོ་དབྱིབས་གསར་བཞེངས་ཅོ་ཅེས་སི་ནང་རོགས་ལེབ་ཅེས་མ་ཚད་མི་མང་ཀུན་དང་དུས་སི་ཀ་ཁྲིམས་སི་ཐོབ་ཐང་དང་དབང་ཆ་ཀུན་ཐོབ་ཅེས་སི་ནང་རོགས་ལེབ་ཅེས་ཨིན་ནོག་མོལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཀོན་སིལ་སེཀ་རེ་ཊ་རི་ནང་ཉེ་ཐུབ་མགུ་ཕུག་སི་མདུན་ལ་རྡོ་བརྐོས་སི་སྐུ་སྐྱོབ་ཅེས་དང་འབྲེལ་ཏེ་འབྲེལ་ཡོད་དཔོན་པོ་ཀུན་དང་མཁས་པ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། འི་ཚོགས་པའི་རིང་ལ་འི་སྔན་སྔོན་མའི་རྡོ་བརྐོས་སྐྱོབ་ཅེས་སི་སྐོར་ལ་དཔོན་པོ་དང་མཁས་པ་ཀུན་ནི་བར་ལ་གསུང་གྲོས་རྒྱས་པ་མཛད་དེ་ནོག། འི་དུས་སྡེ་དཔོན་ནི་PWD སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་ལ་མཁས་པ་ཀུན་དང་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་དཔོན་པོ་ཀུན་དང་གྲབས་མཛད་དེ་འི་རྡོའི་སྐུ་སྐྱོབ་ཅེས་སི་ཕི་ཡ་ལར་སིར་ཧྲུལ་དགོས་མོལ་ཏེ་ཨིན་ནོག། ཚོགས་པའི་ནང་ཐུགས་ཐག་བཅད་མཁན་ནང་བཞིན་ཐོ་རེ་མཁས་པ་དང་འབྲེལ་ཡོད་དཔོན་པོ་ཀུན་ནི་སྡེ་ཞིག་འི་ན་ན་སེ་ཀ་སྐྱོད་དེ་རྡོའི་སྐུ་སྐྱོབ་ཅེས་སི་ཐོག་ག་ཅི་ཕྱག་ལས་མཛད་ཉན་ཅེས་ཡོད་དེ་སྐོར་ལ་གཟིགས་ཤེས་ཨིན་ནོག། ཚོགས་པའི་ནང་རྫོང་དཔོན་སན་ཏོ་སུག་དེ་བ། PWD སུ་པར་ཨིན་ཊེན་ཌིང་ཨིན་ཇི་ནི་ཡར། ཤེས་རིག་ལས་ཁུངས་སི་དཔོན་པོ། BRO 81། RCC OC། ལ་དྭགས་ནང་པའི་ཚོགས་འདུའི་གཞོན་ནུ་ཡན་ལག་གི་ཁྲིད་པ། R&B ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་ཧི་མ་ལ་ཡན་དང་ཧི་མ་ལ་ཡན་ཀལ་ཅར་ཧེ་རི་ཊེཇ་ཕའུན་ཌེ་ཤན་ནི་ཁྲིད་པ་ཀུན་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པའི་ལེ་རོགས་སི་ཀ་ཨིན་ཌི་གོ་ཨེར་ལའིན་སི་ཀོན་ཊེག་ཊར་ཨེ་སོ་སི་ཨེ་ཤན་ལེ་དང་ཨོ་ཝར་ལེན་ཨེས་ཀེབ་ཚང་ཀའི་རོགས་སི་ཀ་ལ་དྭགས་པ་བེས་པ་150་དེ་རིང་ཨིན་ཌི་གོ་ཨེར་ལའིན་སི་ཨེ་ཌི་ཤ་ནལ་ཕ་ལའིཊ་ཡང་ན་དམིགས་བསལ་ལི་གནམ་གྲུ་བརྒྱུད་དེ་ལྡི་ལི་ནེ་ལེ་ཡ་ཁྱོངས་ཏེ་ཨིན་ནོག། ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྒྱ་གར་གཞུང་ངི་ཁྲོམ་མི་གནམ་གྲུའི་སྐོར་རི་བློན་པོ་ཇོ་ཏི་དང་མཉམ་པོ་ཨིན་ཌི་གོ་ཨེར་ལའིན་སི་དཔོན་པོ་ཀུན་ལ་ལྡི་ལི་ནང་ཁ་ཏེ་ཡོད་མཁན་ལ་དྭགས་སི་བེས་པ་ཀུན་དམིགས་བསལ་ལི་གནམ་གྲུ་བརྒྱུད་དེ་ལེ་ཡ་ཁྱོང་ཅེས་སི་ནང་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ཀོན་ཊེག་ཊར་ཨེ་སོ་སི་ཨེ་ཤན་ལེ་དང་ཨོ་ཝར་ལེན་ཨེས་ཀེབ་གཉིས་ཀོ་ལ་དྭགས་སི་བེས་པ་ཀུན་ལེ་ཡ་ཁྱོང་ཅེས་སི་ནང་མདུན་ལ་བིང་སྟེ་རང་སྐྱོང་ཚོགས་པ་རོགས་མཛད་ཅེས་པའང་ཐུགས་རྗེ་ཆེ་ཞུ་བ་མཛད་དེ་ནོག། སེང་གེ་ལ་ལོག་ཡུལ་ལྗོངས་སི་ལེ་ནང་ཁ་ཏེ་ཡོད་མཁན་མི་ཟླ་12་དེ་རིང་ཨིན་ཌི་ཡན་ཨེར་ཕོར་སི་ཧེ་ལི་ཀོབ་ཊར་བརྒྱུད་དེ་ལེ་ནེ་ཉེ་རགས་ཕྱོགས་ལ་ཁྱེར་ཏེ་ནོག། ཨིན་ན་ཙོགས་ལ་ལིང་ཤེད་སྒམ་ཡུལ་ལི་ནང་ཁ་ཏེ་ཡོད་མཁན་གུན་ལིང་ཤེད་ནེ་ལེ་ཡ་ཁྱོངས་ཏེ་ཨིན་ནོག། ཨིན་ཌི་ཡན་ཨེར་ཕོར་སི་ཅོ་པར་རི་ནང་ཁམས་བདེ་ལས་ཁུངས་སི་པོ་ལི་ཡོ་ཝེག་སིན་གུན་ནང་བཀལ་ལ་མཛད་དེ་ཨིན་ནོག། གནས་ཚུལ་ནང་བཞིན་ཧེ་ལི་ཀོབ་ཊར་རི་སོར་ཏེ་ཁ་ཅིག་གནམ་ལ་བདེ་མོ་མི་ལུས་ཤེས་པའི་བཞག་སྟེ་ཧྲུལ་མ་ཐུབ་པ་ཨིན་ནོག་ཞུ་རུག། ཡང་གནམ་ལ་བདེ་མོ་ཆ་ཅིག་བེས་པ་ཁ་ཏེ་ཡོད་མཁན་གུན་ཨིན་ཌི་ཡན་ཨེར་ཕོར་སི་ཅོ་པར་བརྒྱུད་དེ་ཕན་ཚུན་སྐྱེལ་འདྲེན་ཅོ་ཅེས་ཨིན་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཨིན་ཌི་ཡན་ཨེར་ཕོར་སི་ལ་དྭགས་གཞུང་མངའ་སྡེ་དང་གཞུང་ཚིགས་གྲ་སྒྲིག་པའི་ཚང་ཀའི་ཟུང་འབྲེལ་ལ་སེང་གེ་ལ་ལོག་གི་སྒམ་ཡུལ་ལི་མི་མང་གུན་སྐྱེལ་འདྲེན་ཅོ་ཅེས་སི་ཕི་ཡ་ཧེ་ལི་ཀོབ་ཊར་རི་ཞབས་ཏོག་སལ་ཅེས་པའི་ཕི་ཡ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལོག་ས་བྷའི་འདེམས་བསྐོ་2024ཡོང་ཅེས་ཅན་དང་འབྲེལ་ཏེ་ཀར་གིལ་ལི་རྫོང་དཔོན་བཱ་ལ་ས་ཧེབ་སུ་སེ་དེ་རིང་ཀར་གིལ་ལི་ཀུར་བ་ཐང་ཀ་སི་ཊོང་རུམ་དང་ཀའུན་ཊིང་སེན་ཊར་ཀུན་ནི་གཟིགས་རྟོག་ལེན་ན་མཛད་དེ་ནོག། འི་གཟིགས་སྐོར་མཛད་ཅེས་སི་དམིགས་གཞི་གཙོ་བོ་སྤྱི་ལོ་2024ལོག་ས་བྷའི་འདེམས་བསྐོ་དང་འབྲེལ་ཏེ་གྲ་སྒྲིག་ཀུན་ལ་ལྟ་རྟོག་ཚད་ལེན་ཅེས་པོ་ཨིན་ནོག། གཟིགས་སྐོར་རི་སྐབས་རྫོང་དཔོན་ནི་སི་ཊོང་རུམ་དང་འདེམས་ཤོག་རྩིས་ཅེས་སི་གཙོ་གནས་ལ་གཟིགས་ས་མཛད་དེ་ནོག། འི་གཙོ་གནས་གཉིས་ཀ་འདེམས་བསྐོ་དང་འབྲེལ་ཏེ་ཁག་རྩ་ཅན་ཞིག་ཨིན་ནོག། གཟིགས་སྐོར་རི་སྐབས་རྫོང་དཔོན་དང་མཉམ་པོ་པུ་ལིས་སི་དཔོན་པོ་ཀུན་ནའིབ་ཏེ་སི་དར་དང་འབྲེལ་ཡོད་ལས་བྱེད་པ་ཀུན་བཞུགས་ཏེ་ཡོད་པིན། རྫོང་དཔོན་སན་ཏོས་སུག་དེ་བ་དང་གླེ་རྫོང་ངི་སུ་པར་ཨིན་ཊེན་ཌིང་ཨོཕ་པུ་ལིས་ཤྲུ་ཏི་ཨ་རོ་ར་གཉིས་ཀོ་དེ་རིང་ཟུང་འབྲེལ་ལ་སྲིང་མོ་ཊིམ་མི་རྩལ་ཅན་བུ་མོ་སློབ་ཕྲུག་ཀུན་དང་མཉམ་པོ་ཞལ་འཛོམས་མཛད་དེ་ནོག། འི་ཙོགས་ཞལ་འཛོམས་མཛད་ཅེས་སི་དམིགས་གཞི་གཙོ་བོ་གཞོན་ནུ་བཟོ་པ་ཀུན་ལ་སྤོབས་པ་ཡར་སྐྱེད་བཏང་ཅེས་ལི་ཌར་ཤིབ་དང་རྩལ་ཡར་རྒྱས་བཏང་ཅེས་པོ་ཨིན་ནོག། ཞལ་འཛོམས་སི་སྐབས་སློབ་ཕྲུག་ཀུན་ནི་རང་ངི་མཐོང་ངོམས་སྐལ་ལས་བར་དོ་དང་ཁྲོམ་མི་རྒན་པ་ཀུན་ནི་ཀ་ནེ་བསླབ་བྱ་ལེན་ཅེས་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད་དེ་ནོག། གླེ་རྫོང་ངི་གསར་སྤེལ་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་གནས་ཚུལ་ནང་བཞིན་ནེ་ཤ་ནལ་ཊེས་ཊིང་ཨེ་ཇེན་སི་རེ་སྟོད་པ་གུན་ནི་ཀ་ནེ་ཀོ་མོན་ཡུ་ནི་ཝར་སི་ཊི་ཨེན་ཊྲེནས་UG་2024འི་ཕིའ་ཨོན་ལའིན་བརྒྱུད་དེ་སྙན་ཞུ་ལེན་ཅེས་ཨིན་ནོག། སློབ་ཕྲུག་གུན་ནི་cuetug.ntaonline.in ནི་ཀ་ནེ་ལོག་ཨིན་མཛད་དེ་རང་རང་མིང་གུན་རེ་ཇིས་ཊར་མཛད་དེ་སྙན་ཞུ་གུན་ཕུལ་ཉན་ཅེས་ཨིན་ནོག་ཞུ་རུག། གསར་སྤེལ་ལས་ཁུངས་གླེ་ཤེས་རིག་ལས་ཁག་གི་ཕྱོགས་ནེ་དེ་རིང་གླེ་ནང་ལ་དྭགས་སི་སྔན་སྔོན་མའི་ཤེས་རིག་ཕྱུག་པོ་དང་རིག་གཞུང་གར་བྲོ་རྩེས་གླུ་དང་བསླབ་ཅེས་དང་འབྲེལ་ཏེ་ལས་གྲྭ་ཞིག་གི་གྲ་སྒྲིག་མཛད་དེ་ནོག། འི་སྐབས་རང་སྐྱོང་ཚོགས་པའི་ཤེས་རིག་གི་སྐོར་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོ་བོ་དང་ལ་དྭགས་གཞུང་མངའ་སྡེའི་ཀ་མི་ཤ་ནར་སེཀ་རེ་ཊ་རི་པདྨ་དབང་མོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། འི་སྐབས་སྐུ་ཞབས་ཚེ་དབང་ནོར་བུ་དང་ཚེ་བརྟན་དབང་ཕྱུག་གུན་ནིས་སྦྱོང་བརྡར་སལ་ལ་མཛད་དེ་ནོག། Across the country, ད་ང་ཏང་ཨིན་ཌི་ཡ་ནང་གཟིགས་ན་ཚང་མ་རང་གི་ཀལ་ཅར་བོ་པི་རི་ཛརབ་ཅོ་ཅེས་ pride in our own culture. ཨིན་ཌི་ཡ་ནང་ཡིན་ན་གློ་བལ་ལི་ཡང་ཨ་ནི་ཇེ་ཀུན་ཡུ་རོབ་གཟིགས་ན་ཨ་མེ་རི་ཀ་གཟིགས་ན་ཇ་པན་གཟིགས་ན་ཚང་མ་ཇ་ག་ཀ་མི་ཀུན་ད་རི་ཡ་ལའིཛ་ཅོས་ཏེ་འདུག Modernism is good. མ་ག་རང་གི་ཀལ་ཅར་ཡིན་ན་ཅི་ཟུག་མང་པོ་ང་ཏང་རིཆ་ནེས་ཡིན་ཀྱག So much to learn from our own culture. ཨི་ཕི་ཡ་མི་ཀུན་ན་རང་གི་ཀལ་ཅར་པི་རི་ཛརབ་ཅོ་ཅེས་སི་ཀོན་ཤིས་ནེས་ད་ཡོང་སེ་འདུག། དེ་རིང་མེམ་པདྨ་མོ་ལ་ཡང་ཞུས་ཏེ་ནོག་ག་རྣམ་རྒྱལ་ལེ་མན་པ་ང་ཏང་ལས་ཁུངས་ན་ཚང་གི་ཕྱག་ལས་མཛད་ད་ཀི་ཧ་མེ་ཤ་ཟེར་རེ་ཡོང་སེ་ཀལ་ཅར་རལ་ཌི་པཱརޓ་མེནཊ་དེ་རིང་ག་ཀལ་ཅར་ལི་ཛམ་ཕྱག་ལས་རྒྱལ་ལ་མཛད་དེ་ཅིག་ཡིན་ནོག། ང་ཏང་དེ་ང་ཏང་ཀལ་ཅར་རལ་ཝིང་ཅིག་ཅིག་ང་ཏང་ན་ DIPR ཨིན་ཕོར་མེ་ཤན་ཌི་པཱརޓ་མེནཊ་ཡིན་ནོག། དེ་ན་ང་ཏང་མེམ་ལ་ཡང་ཞུ་བ་ཕུལ་པིན་ང་ནི་པ་ལ་ཀི་ཀལ་ཅར་རལ་ཌི་པཱརޓ་མེནཊ་བོ་ང་ཏང་མ་ཚུ་ཅིག་ཤུགས་རྒྱབ་ན་དེ་བོའི་ཀ་མེན་ཌེཊ་བོ་ང་ཏང་སོ་སོ་ཅོ་ན་ཞུས་པ་ལ་རེ། ཁ་བོ་ན་ང་ཏང་ཌི་པཱརޓ་མེནཊ་ལས་ཁུངས་གུན་ནི་ཧིའུ་མན་པ་ཨེ་ནི་མལ་ཤིག་ཨེ་གྲི་ཀལ་ཅར་ཁོ་ན་ལས་ཁུངས་ན་ཕྱག་ལས་མང་པོ་ཅོ་ན་རྒྱབ་དེ་ཚང་མ་ང་ཏང་ DIPR ཐུ་རུ་ངེ་ཇེ་ཛ་ད་ན་དེ་བོ་བདེ་མོ་ཆ་ཅེས་འདུག་ཞུས་ཏེ་ལ་རེ། ཆོ་འཕྲུལ་ཟླ་བ་དང་པོའི་ནང་ལ་དྭགས་སི་གཞན་ཡུལ་ཁག་གུན་དང་ཙོགས་ལ་བོད་མཁར་བིའི་ནང་གོ་ཆག་ཕུལ་ཅེས་ཉེ་གནས་སྨྱུང་གནས་ལ་བཞུགས་ཤེས་མ་ཎི་བསག་ཅེས་དང་ཕྱག་མཆོད་མེ་ཕུལ་ཅེས་སི་གྲ་སྒྲིག་གུན་མཛད་དེ་ནོག། ཡང་ བོད་ཟླ་དང་པོའི་ཚེས་པ་ 17 ནས་ 19 ཚུགས་པ་ཧི་མ་ལ་ཡན་བཀའ་ཆོས་ཚོགས་པ་བོད་མཁར་བུ་དང་ཨ་མ་ཚོགས་པ་བོད་མཁར་བུའི་ཕྱོགས་ནས་གྲ་སྒྲིག་མཛད་དེ་ལ་དྭགས་མཁན་པོ་རྡོ་རྗེ་ཕུན་ཚོགས་ཀྱི་ཕྱོགས་ནས་རྒྱལ་སྲས་ལག་ལེན་སོ་བདུན་མའི་བཀའ་སློབ་གསུང་ང་མཛད་སལ་ལ་མཛད་དེ་ཨིན་ནོག། ཡང་དེ་རིང་སྟིང་མཇུག་གི་ཞག་ག་མི་མང་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན། གླེ་ཌའེཊ་དང་ཁམས་བདེ་ལས་ཁུངས་གཉིས་ཀའི་ཟུང་འབྲེལ་ལ་གྲ་སྒྲིག་ཅོ་ཨིན་ཡོད་མཁན་ School Health and Wellness Ambassador ཀུན་ལ་ཞག་བཞི་ནི་ཕར་ལ་སྦྱོང་བརྡར་སལ་ཨིན་ཡོད་མཁན་པོ་དེ་རིང་དང་མཇུག་བསྡུས་ཏེ་ནོག། འི་སྦྱོང་བརྡར་རི་གྲ་སྒྲིག་ State Nodal Officer SHWP Doctor Iqbal Ahmed དི་དབུ་བཞུགས་སི་ནང་ང་མཛད་དེ་ཨིན་ནོག། འི་སྐབས་བསོད་ནམས་ནོར་བུ་དྲན་གསོའི་སྨན་ཁང་ངི་པེ་ཌི་ཡ་ཊི་ཤན་ཌོག་ཊར་བསྟན་འཛིན་སྒྲོལ་དཀར་རིས་དར་མའི་ལོ་ཚད་ལོན་མཁན་ཀུན་ནི་ནང་ང་གཟུགས་པོའི་ཐོག་ནས་འགྱུར་བ་སའི་ཀེ་ཊི་རིསཊ་ཌོག་ཊར་བཀྲ་ཤིས་དོན་གྲུབ་བིས་ར་རྫི་ཅེས་སི་ཅ་ལག་ཀུན་ནས་ཕྲུ་གུ་ཀུན་སྐྱོབ་ཅེས་དང་ཌོག་ཊར་ས་མི་ན་བ་ཏུལ་དང་མ་རི་ཡ་སམ་རིན་ནིས་ RBSK དང་ Reproductive Health ཏི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། District Surveillance Unit གླེ་ཕྱོགས་ནས་ Data Entry Operator དང་ Laboratory Technician ཀུན་ལ་ Integrated Health Enforcement Platform དང་ Integrated Disease Surveillance སྐོར་ལ་ཞག་གཅིག་གི་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། འི་སྐབས་ State Surveillance Officer Doctor Muhammad Iqbal, State IT Officer འཕྲིན་ལས་བཟང་མོ་དང་ DHO Doctor Farhana Iqbal ཀུན་ནིས་ IDSP Program མི་སྐོར་ལ་བཤད་ད་མཛད་དེ་ནོག། འི་སང་སྔོན་ལ་ District IT Manager བསྟན་འཛིན་སྒྲོལ་དཀར་རིས་ IHIP Portal ལི་སྐོར་ལ་ཞིབ་གསལ་ PowerPoint Presentation བརྒྱུད་དེ་བཤད་ད་མཛད་དེ་ནོག། དེ་རིང་ཀུག་ཤོ་སྒམ་ཡུལ་ལི་ནང་ HMAARI NMSHE འཆར་གཞིའི་ནང་ལོགས་ཀ་ Climate Resilient Agriculture Practices སི་སྐོར་ལ་ཞག་གཅིག་གི་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། འི་ཧ་གོ་སྤེལ་ཅེས་སི་སྒྲིག་རིམ་མི་ནང་ཞིང་བད་པ་ 30 ཙམ་མིས་ཁག་ལེན་ན་མཛད་དེ་ནོག། འི་སྐབས་ཞིང་བད་པ་ཀུན་ལ་ཆུའི་འབྱུང་གནས་སྐྱོབ་ཅེས། སྟོན་ཐོག་སྣ་མང་བད་ཅེས་གནམ་ལས་འཕོ་འགྱུར་རི་ཁྱད་བཞག་སྟེ་སྟོན་ཐོག་ཀུན་ལ་འབུ་ཚིགས་བཏབ་མི་བཅུག་ཅེས་སི་ཐབས་ཀུན་ནི་སྐོར་ལ་སྦྱོང་བརྡར་སལ་ལ་མཛད་དེ་ནོག། ཀྲི་ཤི་བི་གྱན་ཀེན་དྲའི་སྟག་སྣའི་ཀེམ་པས་སི་ནང་དེ་རིང་ ICDS སི་ཨང་གན་ཝཱ་ཌི་དགེ་རྒན་ཀུན་ལ་ཞག་གཅིག་གི་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ KVK གླེ Senior Scientist Home Science Doctor ས་བི་ཡ་ཨ་སྨ་དེ་བིཊ་རུཊ་དང་གཞན་ཡང་ཅ་ལག་ཀུན་ཨང་གན་ཝཱ་ཌི་སེན་ཊར་ཀུན་ནི་ཀ་བཀོལ་ཅེས་ཁག་ཅན་ཨིན་མཁན་ནི་སྐོར་ལ་བཤད་ད་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་ངི་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།